दैववरिष्ठं वराहरूपो दैववरिष्ठम् वराहरूपो दैववरिष्ठं वराहरूपो दैववरिष्ठम् तो कोपर साहाଯ୍य करलो मा तो कोपर रक्षा करे मा मा तू एका सावर गलो मा हेलो बता बता मालो मा मुंड रखलो मा कौन कहलु मुंड रखिबे नहीं समस्त मुंड मुड़ी खाइबे हाँ हाँ ए हरिपुर गाँ नुह मो भौणी मान लगाई ए आख आख सब गाँव मुंड काटिदेवी कौन सब भाविच कि रे नाइलो मा से कथा कहनी गाँ रु अधा पदा करदेलुणु तो कोपरे टिकी टिकी पिला माने टली पड़लेनी तो कोपरे बड़ बड़ भेंडा माने टली पड़लेनी एथर तो कोप शांत कर नहले तो बाना निंदा हब मा कौन कहलु बाना निंदा हब बाना को निंदा कल बेली तो ए दशा भोगुच तुमको आउ किए रखिबारे सब मुंड काटी खाइबे अरे झुणा दे पणा दे बजारे बाजा बजा बजार बजार से कहाँ जा बच्चा को बजार आलो मा से तो से पर राउत घर बुढ़ी तोते को कथा अमालूम अछि लो दिना मा काहे की गुहारिया हेक पड़ीचु माँ को तो दुख जना हेलो बुढ़ी बता जल्दी बता हेलो बुढ़ा टाउ तो नहीं गिरी मो संसार बसई देलु आ नाटी सडा किए मोर अछि घंट बड़ी रखेले मा न तो मो कुल बुढ़ी जियो हम नाइलो बुढ़ी पिछला जन्म तो तो बुढ़ा बहुत पाप कर दशा भोगुच खाली तोर कौन है लो केते पापी घर बंश बुड़ी जीव मती टीए जलिबा को कूल रही हेलो मा आमे 7 भौणी खंड मंडल को धोईजबू गोटी गोटी करी मुंड रक्त पीजीबू
ମାଲୋ ଯାହା କହିବୁ ତା ଦେବି ଲୋ ମା। କଣ କହିଲୁ ରାଉତ ବୁଢୀ? ତୁ ମତେ ଲାଞ୍ଚ ଯାଚୁଛୁ, ତୁ ମତେ ଦବୁ? ମୂର୍ଖ ଲୋକ ଲୋ ମା, ସେ କଣ ଜାଣିଛି? ଆଲୋ ବୁଢୀ ତୁ ହାଣ୍ଡିଏ ପଣା ଦେ, ଦିଟା କଳା କୁକୁଡା ଦେ, ତୁ 20 ଟଙ୍କା ଥୋ। ସତ କହୁଛୁ ଦବ? ବଜାରରେ ବାଜା ବାଜା ଝୁଣା ଦେ। ମା ତୁ ତ ଜଗତ ଜନନୀ, ମୋ ହାତ ମୁଠାରେ କଣ ଅଛି କହିଲୁ? ତ ମହିମା ଜାଣି ଟୁକଡ଼ା କିବେ ମୃତ ଧରି ମତେ ପରିହାସ କରୁଛେ। ଜଗବନ୍ଧୁ ମୋ ପାନ ସୁନାହାର, ମୁଁ ଏ ହରିପୁରରେ ରହୁଛି। ସେଇଆ କହ, ସହର ଆଡେ ଆସିଛୁ, ଧର୍ମ କର୍ମ କିଛି ମାନେ ନା, ଜାତି ଜାତି କିଛି ମାନେ ନା। ଜାଣିଛୁ ମତେ କିଏ ମନେ କଲେ ମୁଁ ତତେ ଜିଅନ୍ତା ଚୋବେଇ ଦେବି। ଆଚ୍ଛା ଚୋବେଇ ଦବୁ? ପ୍ରଥମେ କହିଲେ ହାତରେ କଣ ଅଛି? ଜଗବାବୁ ତୁନି ହେଇଯାଉ, ତମେ କିଛି ଜାଣ ନାହିଁ। ବଳିନ ନା ତମେ ତୁନି ଯାଅ, ମୁଁ ମାଙ୍କ ସହିତ କଥା ହଉଛି। ଏ ଟୋକାକୁ ଧର୍ମ ଡାକିଲାଣି ରେ, ବଚ୍ଚା ଫଳ ଭୋଗିବୁ। ମୁଁ ଚାଲିଲି। ରହର ଗୋପିଆ, ତୁ ଏଠି କଣ ତାମସା ନଗେଇଛୁ? ଆଜି ପଣା ପିଇବୁ, ଚିକେନ ଖାଇବୁ, ଏଠି ପଇସା ନବୁ, ଏଠି କଣ ତାମସା ନଗେଇଛୁ? ଗାଁ ଟିକେ ସର୍ବନାଶ, ତୋର ପୋଷ ମାସ। ଆଉ ଛାଡିବି ତତେ ନେଇ ଥାନା ଛାଡି, ତୋର ଠାକୁରାଣୀ ଗୁଡ ସବୁ ଛଡେଇ ର। କିଛି ଭଲ କରୁନ ଜଗବନ୍ଧୁ ବାବୁ। ଜମା ଭଲ କଥା ନୁହେଁ, ତମେ ତାର ଯୋଡିଦାର, ଏଇଠି ରୁହ, ତୁମେ ତାର ଭାଗ ପାଇବ। ଆରେ ବଳିଆ ନନା, ଗାଁରେ ବେଳ କାଳ କଣ ହେଲାଣି, ଗାଁରେ ହଇଜା ଲାଗିଲାଣି, ଏ ଲୋକ ଠକିକି ତମେ କଣ ତାମସା ନଗେଇଛ? ଏଇଠି ଲୋକଠୁ ଏଇଠି ପଇସା ଆଦାୟ କରୁଛ, ଲୋକ କେତେ ମରିଲେଣି। ଆଜ୍ଞା କୀର୍ତ୍ତନ କରୁଛ ଭଲ କଥା, ପୂଜା କରୁଛ ଭଲ କଥା, ଏଇଠି ତାମସା ନଗେଇଛ କଣ? ପଣା ଚୁଣା କୁକୁଡା ଛିଛି ଏସବୁ ଠକି ତମ ବାଳ ଗୁଡା ଝୋଟ ହେଲାଣି। ଆଉ କେତେ ଦିନ ବଣ୍ଡାମି କରିବ? ଜଗବାବୁ ତମେ ଏତେ ପାଠ ପଢିଛ, କଲିକତା ରହିଛ, ଧର୍ମ କର୍ମ କିଛି ଜାଣିନ? ନାଇଁ ମା, ହଇଜାକୁ ମହାପୁରୁଙ୍କ କୋପ ବୋଲି ଭାବୁଛ, ସେଇଟା କିନ୍ତୁ ରୋଗ। ମାନେ ଏଇଟା କଣ ଗୋଟେ ଠାକୁରାଣୀଙ୍କ କୋପ ନାହିଁ? ନା, ହଇଜା ଗୋଟେ କୋପ ନୁହେଁ, ହଇଜା ଗୋଟେ ରୋଗ। ରୋଗ? ହଁ, ଏଇଟା ହଉଛି ରୋଗ। ଏହାର ବ୍ୟାପିବାର କାରଣ ହଉଛି ଜଳ। ଜଳ ହଁ ଜଳ। ସନ୍ଧ୍ୟାବେଳେ ସମସ୍ତେ ଗୋସେଇଙ୍କ ପାଖକୁ ଆସ, ମୁଁ ବିନୋଦ ବାବୁକୁ ଡାକିଛି, ସେ ଜଣେ ଡାକ୍ତର, ତାଙ୍କରି ପାଖରୁ ସବୁ ଶୁଣିବ। ଏ ରୋଗରୁ ଆମେ କେମିତି ମୁକ୍ତି ପାଇବା ଡାକ୍ତର କହିବେ। ଏବେ ସମସ୍ତେ ଘରକୁ ଯାଅ। ଆଉ ଗୋପିଆ ତତେ ମୁଁ ଆଜି ସାବଧାନ କରିଦଉଛି, ଆଉ ଏ ଭଣ୍ଡ କେବେ କରିବୁ ତତେ ନେଇ ମାମୁଁ ଘରେ ଛାଡିଦେବି। ଏଠି ଜେଲ ଖାନାରେ ବସି କାଳିସି ନାଗିଥିବୁ।